መዝሙር 82። እግዚኦ መኑ ከማከ ኢታርምም ወኢትጸመም እግዚኦ፣ እስመ ናሁ ወውዑ ፀርከ ወአንሥኡ ርእሶሙ ጸላእትከ። ወተጓሕለውዎሙ ምክረ ለሕዝብከ ወተማከሩ ዲበ ቅዱሳኒከ ወይቤሉ ንዑ ንሥርዎሙ እምአሕዛብ ወኢይዝክሩ እንከ ስመ እስራኤል እስመ ተማከሩ ኅቡረ ወዐረዩ። ላዕሌከ ተሰካተዩ ወተካየዱ። ተዓይኒሆሙ ለኤዶምያስ ወለእስማኤላውያን ሞዓብ ወአጋራውያን ኔባል ወአሞን ወአማሌቅ ወኢሎፍሊ ምስለ ሰብአ ጢሮስ አሶርሂ ኀብረ ምስሌሆሙ ወኮንዎሙ ረድኤተ ለደቂቀ ሎጥ። ረስዮሙ ከመ ምድያም ወሲሳራ ወከመ ኢያቢስ በፈለገ ቂሶን ወይሠረዉ ከመ እለ እንዶር ወይኩኑ ከመ መሬተ ምድር። ረስዮሙ ለመላእክቲሆሙ ከመ ሔሬብ ወዜብ ወዛብሄል ወስልማና ወኵሎሙ መላእክቲሆሙ እለ ይብሉ ንወርስ ምሥዋዒሁ ለእግዚአብሔር። አምላኪየ ረስዮሙ ከመ መንኰራኵር ወከመ ሣዕር ዘቅድመ ገጸ እሳት ወከመ እሳት ዘያውዒ ገዳመ ወከመ ነበልባል ዘያነድድ አድባረ። ከማሁ ስድዶሙ በዐውሎከ ወሁኮሙ በመቅሠፍትከ። ምላእ ውስተ ገጾሙ ኀሳረ ወያእምሩ ስመከ እግዚኦ። ይትኀፈሩ ወይትሀወኩ ለዓለም ይኅሰሩ ወይትሐጐሉ ወያእምሩ ስመከ እግዚኦ ከመ አንተ ባሕቲትከ ልዑል ዲበ ኵሉ ምድር። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።